ወረብ ዘሰኔ ማርያም። እግዚአብሔር ውእቱ ብርሃንኪ ለዓለም። እግዚአብሔር፣ እግዚአብሔር ውእቱ ብርሃንኪ ለዓለም። እግዚአብሔር ወመሠረትኪ ወመሠረትኪ እግዚአብሔር ወመሠረትኪ ወመሠረትኪ እግዚአብሔር። ወሀለወት አሐቲ ድንግል፣ ድንግል አሐቲ ድንግል። ወሀለወት አሐቲ ድንግል፣ ድንግል አሐቲ ድንግል። መዓዛ አፉሃ ከመ ኮል፣ መዓዛ አፉሃ ከመ ኮል። መዓዛ አፉሃ ከመ ኮል። መዓዛ አፉሃ ከመ ኰኵሕ። ጽርሐ ቅድሳቱ ማርያም። ጽርሐ ቅድሳቱ ማርያም ዘወርቅ ማዕፈግ። ጽርሐ ቅድሳቱ ማርያም። ጽርሐ ቅድሳቱ ማርያም ዘወርቅ ማዕፈግ። ወሱራሪሃ ዘመረግድ ዘወርቅ ማዕፈግ። ወሱራሪሃ ዘመረግድ ዘወርቅ ማዕፈግ። አዳም አዳም ሕንጼሃ ለመካነ ነገሥት። ሕንጼሃ አዳም አዳም ሕንጼሃ ለመካነ ነገሥት። ሕንጼሃ ለቤተ ክርስቲያን ማለት ይቻላል። ሐመልማለ ወርቅ፣ ሐመልማለ ወርቅ ገበዋቲሃ፣ ሐመልማለ ወርቅ፣ ሐመልማለ ወርቅ፣ ሐመልማለ ወርቅ ገበዋቲሃ፣ ሐመልማለ ወርቅ። ሀሊ ሀሌሉያ። ሃሌሉያ። ለቤተ ክርስቲያን ሐነጻ ልዑል ለቤተ ክርስቲያን ሐነጻ ልዑል ለቤተ ክርስቲያን። ኢይትሐፀው አናቅጽኪ ክቡራት ዕንቍ መሠረት። ኢይትሐፀው አናቅጽኪ ክቡራት ዕንቍ መሠረት። ሠናይት ሰላማዊት እንተ ናፈቅራ በጽድቅ ሰላማዊት። ሠናይት ሰላማዊት እንተ ናፈቅራ በጽድቅ ሰላማዊት። በሥላሴሁ ሐነጸ ጥቅማ ለማርያም። በሥላሴሁ ሐነጸ ጥቅማ ለማርያም። ሰመየ ስማ ቤተ ማርያም። ሰመየ ስማ ተቀደሲ ወንሥኢ ኃይለ ኦ ቤተ እግዚአብሔር። ተቀደሲ ወንሥኢ ኃይለ ኦ ቤተ እግዚአብሔር። እስመ ናሁ ንጉሥኪ በጽሐ እግዚአብሔር። እስመ ናሁ ንጉሥኪ በጽሐ እግዚአብሔር። ተቀደሲ ወንሥኢ ኃይለ ኦ ቤተ እግዚአብሔር። ተቀደሲ ወንሥኢ ኃይለ ኦ ቤተ እግዚአብሔር። እስመ ናሁ ንጉሥኪ በጽሐ እግዚአብሔር። እስመ ናሁ ንጉሥኪ በጽሐ እግዚአብሔር። አመ ትትሐነጽ ኢየሩሳሌም በዕንቈ ሰንፔር ወበከርከድየን በዕንቈ ሰንፔር። አመ ትትሐነጽ ኢየሩሳሌም በዕንቈ ሰንፔር ወበከርከድየን በዕንቈ ሰንፔር። አረፋቲሃኒ ለኢየሩሳሌም ወማዕፈዲሃኒ በወርቅ ንጹሕ። ወመርሕባሰ ለኢየሩሳሌም። ኢየሩሳሌም። ወማዕፈዲሃኒ በወርቅ ንጹሕ ወመርሕባሰ ለኢየሩሳሌም አመ ትትሐነጽ ኢየሩሳሌም በዕንቈ ሰንፔር ወበከርከዴን በዕንቈ ሰንፔር። አመ ትትሐነጽ ኢየሩሳሌም በዕንቈ ሰንፔር ወበከርከዴን በዕንቈ ሰንፔር። አረፋቲሃኒ ለኢየሩሳሌም ወማዕፈዲሃኒ በወርቅ ንጹሕ ወመርሕባሰ ለኢየሩሳሌም አረፋቲሃኒ ለኢየሩሳሌም ወማዕፈዲሃኒ በወርቅ ንጹሕ ወመርሕባሰ ለኢየሩሳሌም። ወአመ ትትቄደስ ወአመ ትትቄደስ በእደ ልዑል። ወአመ ትትቄደስ ወአመ ትትቄደስ በእደ ልዑል ኢየሩሳሌም ቤተ ክርስቲያን ትዌድሶ ኢየሩሳሌም ቤተ ክርስቲያን ትዌድሶ። ወአመ ትትቄደስ ወአመ ትትቄደስ በእደ ልዑል ወአመ ትትቄደስ ወአመ ትትቄደስ በእደ ልዑል ኢየሩሳሌም ቤተ ክርስቲያን ትዌድሶ ኢየሩሳሌም ቤተ ክርስቲያን ትዌድሶ። ኢየሩሳሌም ቤተ ክርስቲያን ትዌድሶ።